ເດດສວນເຂົ້າໂພດລຸງພອນຈ້າ ພີ່ນ້ອງຈ້າ. ຫຼັງຈາກທີ່ບໍ່ໄດ້ເຂົ້າສວນມາຫຼາຍວັນແລ້ວ ພີ່ນ້ອງເອີຍ, ເຂົ້າໂພດລຸງພອນເລີ່ມເໜັບໝາກແລ້ວຈ້າ, ເໜັບຝັກແຫຼະ. ສະບາຍດີຕອນເຊົ້າເດີພີ່ນ້ອງ, ສະບາຍດີເບິດສູ່ຜູ້ສູ່ຄົນ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ ພີ່ນ້ອງຈ້າ. ເຂົ້າໂພດລຸງພອນເລີ່ມເປັນຝັກແລ້ວພີ່ນ້ອງ. ປ້າບົວບໍ່ໄດ້ເຂົ້າສວນມາຫຼາຍວັນແລ້ວ ຕັ້ງແຕ່ອັນເຮັດກ້ວຍສາບກັບເຈ້ຈຽບເນາະ ພີ່ນ້ອງເນາະ, ກໍບໍ່ໄດ້ພາພີ່ພານ້ອງມາຍ່າງມາຊົມສວນ. ໂອ້ຍ ກໍຄ່ອນຂ້າງຊິສວຍງາມຢູ່ໄດ໋ພີ່ນ້ອງ, ເຂົ້າໂພດລຸງພອນ ຕົ້ນລະສອງຝັກ, ຊິໄດ້ເບິດສອງຝັກຢູ່ບໍ່ນີ້ຫື? ຄວາມສວຍງາມ ດອກເຂົ້າໂພດ ຝັກເຂົ້າໂພດນີ້ ທັງລຸ່ມກໍເປັນແລ້ວເດ້ພີ່ນ້ອງ. ເໜັບຝັກໃຫ້ລຸງພອນແລ້ວເດ້ຈ້າເນາະ. ກະສວຍກະຫຍັງກະງາມກະຫຍັງຢູ່ໄດ໋ພີ່ນ້ອງເອີຍ. ນີ້ ປ້າບົວຖືໂອກາດພາພີ່ພານ້ອງມາເລາະຊົມສວນຕອນເຊົ້າໆກ່ອນ ກ່ອນຊິປະຕິບັດໜ້າທີ່ກັບເຈ້ຈຽບອີກຄືເກົ່າຄືເດີມມື້ນີ້ພີ່ນ້ອງ. ຍັງຢູ່ ຍັງຢູ່ ຍັງອີກລັອດໜຶ່ງກ້ວຍ ແຕ່ວ່າອໍເດີບໍ່ມີແລ້ວຈ້ະ ຫຼືໃດແຫຼະ ຖ້າຟັງເຈ້ຈຽບເນາະ ມີອໍເດີຫຼືບໍ່ມີ. ວ່າເມື່ອຄືນນີ້ປ້າບົວກະເສັດຈາກແພັກກ້ວຍແພັກຫຍັງຊ່ອຍເຈ້ຈຽບ ປ້າບົວກໍໄປອັນນັ້ນ ໄປຢ້ຽມນ້ອງໂຊກຈ້ະພີ່ນ້ອງ, ໄປຢູ່ກັບນ້ອງໂຊກຈົນທ່ຽງຄືນ ຈັ່ງໄດ້ກັບມາເຮືອນມາຊານເນາະ. ກະຊິເວົ້າໃຫ້ຟັງເອົາຫັ້ນແຫຼະເນາະ, ມີພີ່ນ້ອງເພິ່ນກະຖາມມາເດີ້ ວ່ານ້ອງໂຊກເປັນໄງບ້າງ. ນ້ອງໂຊກແຍ່ພີ່ນ້ອງ ແຍ່. ມື້ນີ້ແມ່ເພິ່ນເອົາໄປສະຫວັນນະເຂດແລ້ວ, ພາໄປໂຮງໝໍໃຫຍ່ ພາໄປໂຮງບານໃຫຍ່ ຢູ່ແຂວງ ຫຼືທາງພີ່ນ້ອງທາງໄທກໍວ່າຢູ່ຈັງຫວັດຫັ້ນແຫຼະເນາະ, ສະຫວັນນະເຂດ. ໄປຕັ້ງແຕ່ຕີ 4 ມື້ເຊົ້ານີ້ ພານ້ອງໂຊກໄປ ເພາະວ່າເພິ່ນ ອາການເພິ່ນບໍ່ດີຂຶ້ນພີ່ນ້ອງ. ປົກກະຕິນະ ເພິ່ນກໍຊັກມາຕະຫຼອດ ຊັກເກັງມາແບບນີ້ປະຈຳຫັ້ນແຫຼະ ແມ່ເພິ່ນວ່າ, ແຕ່ວ່າບີບນວດເອົາສັກ 10 ນາທີ 20 ນາທີ ເພິ່ນກໍຄາຍອອກຫັ້ນນະ, ກໍກັບມາເປັນປົກກະຕິ. ແຕ່ວ່າຊ່ວງນີ້ເພິ່ນບໍ່ຄາຍອອກເລີຍ, ເພິ່ນຊິເກັງ ເກັງມືຢູ່ແບບນີ້ຕະຫຼອດເວລາເລີຍພີ່ນ້ອງ. ມື້ຄືນນີ້ປ້າບົວໄປເບິ່ງນະ ມືເຖົ້າເພິ່ນນະ ເກັງຢູ່ຕະຫຼອດເວລາ ແລ້ວກໍເຈັບບາດນີ້. ນັ່ງກໍນັ່ງບໍ່ໄດ້ ນອນກໍນອນບໍ່ໄດ້. ໂອ້ຍ ໜ້າສົງສານນ້ອງໂຊກ. ມື້ຄືນນີ້ປ້າບົວໄປ ປ້າບົວກໍນວດ ໄດ້ແຕ່ນວດໃຫ້ຫັ້ນແຫຼະ. ເພິ່ນກະ ໂອ້ຍເນາະ ຈັກຊິວ່າຈັ່ງໃດລະ. ໂອ້ຍ ຖົ່ວລຸງພອນເລີ່ມອັນນັ້ນແລ້ວເດ້ພີ່ນ້ອງ, ເລີ່ມເປັນຝັກໃຫຍ່ແລ້ວເດ້. ນີ້ ເລີ່ມຊິພໍຕຳແລ້ວເດ້ພີ່ນ້ອງເອີຍ. ນີ້ ສວຍງາມ. ໂອ້ຍ ເບິ່ງນີ້ ດົກເດ້ພີ່ນ້ອງ, ດົກແຮງ ຖົ່ວລຸງພອນ ເບິ່ງນີ້. ກໍຟັງລໍເບິ່ງອາການ ມັກເວົ້າເຖິງນ້ອງໂຊກຕໍ່ ກໍລໍເບິ່ງແມ່ເພິ່ນພາໄປໂຮງໝໍນີ້ແຫຼະຈ້ະພີ່ນ້ອງ. ຊ່ວຍໆ ເພິ່ນລະ ປ້າບົວຈັ່ງຊິໂທເຊັກອາການອີກ. ຊ່ວຍໆ ຈັ່ງກະວ່າໝໍໃຫຍ່ເພິ່ນຕວດໂລກຕວດຫຍັງ ໃຫ້ຢົມໃຫ້ຢາລຽບຮ້ອຍພຸ້ນລະ ໃກ້ທ່ຽງພຸ້ນລະ ຈັ່ງຊິໂທຖາມວ່າເພິ່ນດີຂຶ້ນບໍ່ ຄາຍອອກບໍ່ຈາກອາການເກັງເນາະ. ກໍໜ້າສົງສານ ແຕ່ວ່າໄປໃນໂຮງໝໍໃນເມືອງນີ້ນະ ເພິ່ນແນະນຳວ່າໃຫ້ໄປໄທ ມື້ເພິ່ນຊັກຫັ້ນເດ້ພີ່ນ້ອງ. ແຕ່ກໍຢ່າງວ່າແຫຼະ ແມ່ນ້ອງໂຊກລາວກະເປັນຄົນຫາເຊົ້າກິນຄ່ຳຄືກັນກັບປ້າບົວນີ້ແຫຼະພີ່ນ້ອງ. ພີ່ນ້ອງ ອອນຊອນຖົ່ວລຸງພອນເດ້. ກະຕອບພີ່ຕອບນ້ອງໄດ້ຄຳດຽວ ຄືຍັງບໍ່ດີຂຶ້ນເດີຈ້າເດີ ພີ່ນ້ອງ ນ້ອງໂຊກ. ທໍ່ແຕ່ວ່າ ບໍ່ຫາຍໃຈຫອບ ອັນກຶກໆ ຄືມື້ປ້າບົວຖ່າຍຫັ້ນແຫຼະ. ແຕ່ອາການເກັງທັງເນື້ອທັງໂຕນະຍັງຢູ່ຄືເກົ່າ ບໍ່ລົດລົງ. ຕີນມືຍັງເກັງຫງິກງໍຢູ່ຄືເກົ່າພີ່ນ້ອງ. ເມື່ອຄືນນີ້ປ້າບົວໄປຢູ່ນຳທ່ຽງຄືນ ກະກັບມາພັກ. ຕອນເຊົ້າແມ່ເພິ່ນພາໄປແຕ່ຕີ 4 ປານນີ້ຮອດແລ້ວລະ ຄືຮອດສະຫວັນແລ້ວລະ ຮອດໂຮງໝໍແລ້ວລະ. ກະປ້າບົວກະຊິພາພີ່ພານ້ອງມາຊົມສວນຕອນເຊົ້າກ່ອນພີ່ນ້ອງ ກ່ອນເຮັດຫຍັງ. ຄຶດຮອດສວນແຫຼະ ຄຶດຮອດສວນແຮງລະເນາະ ຄຶດຮອດສວນລຸງພອນແຮງລະ. ໂອ້ຍ ລຸງພອນລາວຕື່ນມາແຕ່ເຊົ້າໆ ພຸ້ນ ມາເອົານ້ຳເຂົ້າສວນລາວ. ດົນແລ້ວບໍ່ໄດ້ພາພີ່ພານ້ອງມາຊົມຄວາມງາມຂອງສວນລຸງພອນ. ໂອ້ ຜັກບຸ້ງ ຜັກບຸ້ງກະແຮງແຕ່ງາມຂຶ້ນ ຍອດຂາວເຮັດອົ້ວຕົວຢູ່ພີ່ນ້ອງເອີຍ. ໃຫຍ່ພອນ ເປັນຈັ່ງໃດເຖົ້າ ເປັນຈັ່ງໃດເຖົ້າ ບົ້ງອອກເບິດແລ້ວບໍ່ເຖົ້າ ຫຼັງຈາກໄດ້ໃສ່ນ້ຳໃບກະເດົາ? ທັນຕວດສອບ. ພີ່ນ້ອງແນະນຳມາວ່າ ໃຫ້ແຊ່ນ້ຳໃບສະເດົາ ຮວດຜັກທີ່ມີບົ້ງມີໜອນເຂົ້າເນາະ. ລຸງພອນລາວຈັດແລ້ວຈ້ະ ແນະນຳປຸບລາວເຮັດປັບໂລດໃດ໋ພີ່ນ້ອງ. ບໍ່ແມ່ນວ່າພີ່ນ້ອງແນະນຳມາແລ້ວຊິເຊີຍເມີຍເດີ ພີ່ນ້ອງຜູ້ໃດມີຄຳແນະນຳດີໆ ກໍແນະນຳມາໂລດເດີ ລຸງພອນລາວເຮັດຕາມເດີ. ໃສ່ຮອດວໍລະເກັດ. ລະ ສະບາຍດີພີ່ນ້ອງ. ລາວບໍ່ໃສ່ແຕ່ໃບສະເດົາເດີ ພີ່ນ້ອງແນະນຳມາວ່າ ປ້າບົວ ຖ້າມີໜອນແລ້ວໃຫ້ລອງເອົາໃບສະເດົາມາແຊ່ນ້ຳສັກສອງສາມຄືນ ແລ້ວຄ່ອຍເອົາມາລົດຜັກ. ລຸງພອນລາວໃສ່ເຄືອເຂົ້າຫໍ່ນຳພຸ້ນຈ້ະ. ລຸງພອນແຊ່ໃສ່ຫາຍໄວ້ເລີຍຄັບຜົມ. ລຸງພອນນອກແນວໄປນິດໜຶ່ງເດີຈ້ະເດີ. ໃສ່ປຸຍອັນນັ້ນນະພ້ອມໄດ໋ພີ່ນ້ອງ ຈຸລິນຊີສະເພາະແສງນຳ ຂີ້ໝູພ້ອມໂລດ ເທື່ອດຽວມັນຄຸ້ມໂລດພີ່ນ້ອງ. ລຸງພອນວ່າ ຢາກໃຫ້ງາມ ລຸງພອນວ່າ. ເອົາ ໃຜມີອັນຄຳແນະນຳດີໆ ກໍແນະນຳລຸງພອນມາຈ້ະ ລຸງພອນທຳຕາມຈ້ະ ເພາະວ່າມືໃໝ່ຫັດປູກຈ້ະ ຜູ້ໃດເວົ້າອີ່ຫຍັງເຮັດຕາມເບິດພີ່ນ້ອງເອີຍ ເພື່ອຄວາມງາມຂອງຜັກລາວ. ເອົາຄວາມຮູ້ດີຈາກພີ່ຈາກນ້ອງມາໃຊ້ເບິດເລີຍຈ້ະ. ໃຫ້ມັນໄດ້ຜົນກະບອກຕໍ່ຟື້ນພີ່ນ້ອງ. ປ່ຽນແລກກັນໄປນີ້ແຫຼະ. ຜູ້ໜຶ່ງໄດ້ແນວໜຶ່ງ ຜູ້ໃດໄດ້ແນວໜຶ່ງເນາະພີ່ນ້ອງ. ແບ່ງປັນກັນ ຄວາມຮູ້ເລັກໆນ້ອຍໆ ບາງຄົນກໍຮູ້ເທົ່າບໍ່ເຖິງການກໍມີເດ້ເນາະພີ່ນ້ອງ. ວ້າຍ ປາດໂທ້ ເບິ່ງມັນງາມ. ລຸງພອນໄປສາດສານ້ຳໃສ່ ມຶງໃນລົ້ມລະເນລະນາດເບິດ. ຄວາມອວກຄວາມງາມຂອງຜັກນະ ແຕ່ສາໃສ່ໃນນີ້ກວ່າເຖົ້າມັນອວກນະ ມັນລົ້ມລົງໃນນັ້ນແຫຼະ ມັນອັນນັ້ນເດ້. ໂອ້ ມັນເລີຍມັນກະຕັ້ງຂຶ້ນມັນຊິ ໂອ້ ມັນອວເຮີ້ຍ ແບບມັນຊິເນົ່າຫັ້ນຕິ ມັນທັບໆກັນຫັ້ນເນາະພີ່ນ້ອງ. ລຸງພອນ ລຸງພອນສາແຖວມື້ກ່ອນນະເດ້ ມັນກະຍັງຢືນສົບຄືເກົ່າ. ໂອ້ຍ ງາມເດ້ ງາມຜັກລຸງພອນເດ້ພີ່ນ້ອງເອີຍ. ແຂງແຮງນະ ລຸງພອນຢາໃສ່ 16 16 16 ລະ. ບຳລຸງເອົາບາດນີ້ ບຳລຸງຊີວະພາບເອົາ. ນີ້ເພິ່ນຊິອອກດອກແລ້ວບາດນີ້ພີ່ນ້ອງເອີຍ. ມັນງາມກະດອກກະເດຍແລ້ວ ອອກດອກແລ້ວບາດ ກິນນຳບໍ່ທັນກໍອອກດອກແລ້ວບາດ. ກະຢ່າແຫຼະ ຮາກນະດຶງຈະບໍ່ຢາກຂຶ້ນ ຄວາມເພິ່ນອັນ ລົງເລິກມັນດຽວນີ້ ຄວາມເພິ່ນງາມ ຮາກໃຫຍ່ ງາມແທ້ ງາມແທ້ລະນະ. ໃສ່ອັນຕົ້ມມັນ ນ້ຳກະຈຽວລ້າງດີໆ ດຶງເອົາໂລດລະ. ຮາກເພິ່ນກໍໄປຕຳ ຕຳໃສ່ອັນ ພິກໄທ ກະທຽມ ແລ້ວກໍຫໍ່ຮາກຜັກຊີ ຫໍ່ໃສ່ຜ້າຂາວ ຖິ້ມລົງໝໍ້ກ໋ວຍຕຽວປ້າບົວ ຮາກໃຫຍ່ໆ ປ້າບົວແຮ່ງມັກເນາະພີ່ນ້ອງ ຫອມທັງວັນ. ຄືນສາຍລຸງພອນງາມ ງາມພີ່ນ້ອງ ຄືນສາຍ ແຕ່ວ່າບໍ່ໄດ້ຫົດມາຫຼາຍມື້ລະ ດິນແຫ້ງເບິດລະພຸ້ນ. ໄມ່ໄດ້ຮົດນ້ຳມາຫຼາຍວັນແລ້ວເນາະ. ໂອ້ ວຽກແຕ່ງານພີ່ນ້ອງເອີຍ ລຸຍກັບທຸລະກິດເຈ້ຈຽບ. ກາງຄືນກໍໄປຈອບຮ້ານຫັ້ນແຫຼະກະ ມື້ຄືນກະທ່ຽງຄືນຢູ່ກັບນ້ອງໂຊກ. ນັ້ນ ໝາກອຶ ຫຼືວ່າຟັກທອງ ລຸງພອນ ປ້າບົວກໍເລີ່ມຈັບລູກແລ້ວເດີ. ໂອ້ຍ ສົງໄສບໍ່ໄດ້ແລ້ວນີ້ ມີຫຍັງຈໍແລ້ວນີ້ ນີ້ ມີຫຍັງຈໍໜ່ວຍແລ້ວ ເຮີ້ຍເອີຍ ຕ້ອງມາເຮັດຄ້າງແລ້ວ ມື້ນີ້ຖືໂອກາດມາເຮັດຄ້າງໝາກອຶເນາະ ວ່າງຕອນໃດແລ່ນລົງມາເຮັດໂລດນີ້. ປ້ອງມາຕັ້ງປຸກ ໂອ້ຍ ອອນຊອນເດ້ພີ່ນ້ອງເອີຍ ອອນຊອນ ອອນຊອນ. ມະເຂືອປ້າບົວບົງໃໝ່ ມັນຂຶ້ນໄວຄັກ ຂຶ້ນໄວແດ່ ສະແດງວ່າໄຮ່ລຸ່ມພີ້ດິນດີ ດິນງາມກວ່າອັນໄຮ່ເທິງ. ສັງເກດປ້າບົວປູກຜັກຄອດໃສ່ນະເນາະ ນີ້ ໄຮ່ນາໄຮ່ນີ້ງາມ ດິນດີເດີ ພໍ່ບອຍ ເປັນທີ່ດິນເດີນີ້ນະ. ເບິ່ງແດ່ ມະເຂືອເພິ່ງປູກມື້ຕະກີ້ນີ້ ຕົ້ນບັກໃຫຍ່ເລີຍ ເນີ້ຍ ປ້າບົວປູກມື້ກີ້ນີ້ ໄດ້ຮອດເດືອນແລ້ວບໍ່ ໃຫຍ່ປານນີ້ແຫຼະ. ສ່ວນຜັກກາດຊອມ ຜັກກາດຈ້ອນນີ້ກະບໍ່ກິນແລ້ວຈ້ະ ຊິເອົາໄວ້ເອົາແນວເພິ່ນແລ້ວຈ້ະ ນີ້ ໄວ້ເອົາແນວເອົາພັນເພິ່ນແຫຼະ ໃຫ້ນາຍເພິ່ນແກ່ ໃຫ້ເມັດເພິ່ນແກ່ ແລ້ວກະຊິຮູດເອົາໄວ້ແລ້ວຈ້ະ ເອົາໄວ້ຫວ່ານປີໜ້າ. ບາງສິ່ງບາງຢ່າງກະ ເຮົາປູກກິນເອງ ເຮົາກໍບໍ່ຕ້ອງຊື້ເນາະພີ່ນ້ອງ ພັນເພິ່ນ ຢ່າມັນ ດອກກະຫຼ່ຳຄືກັນ ກະຫຼ່ຳດອກຄືກັນ. ປ້າບົວຊິບໍ່ເຮັດຫຍັງເພິ່ນລະ ຊິປະເພິ່ນໄວ້ແບບນີ້ ແລ້ວກະຊິເບິ່ງເພິ່ນວ່າເພິ່ນຊິມີເມັດມີຫຍັງອອກມາໃຫ້ປ້າບົວເອົາໄວ້ທຳພັນບໍ່ເນາະ. ພີ່ນ້ອງ ປ້າບົວຊິໃຫ້ເບິ່ງໃກ້ໆ ກະຫຼ່ຳລຸງພອນ. ທຽບເທົ່າອັນໃບໜຶ່ງເນາະ ໃບໜຶ່ງຂອງເພິ່ນ ເບິ່ງແດ່ ຝ່າມືປ້າບົວນັ້ນໄດ້ນິດດຽວຂອງໃບເພິ່ນ ກວ່າເພິ່ນໃຫຍ່ ກວ່າເພິ່ນງາມ. ໂອ້ຍ ໂອ້ຍ ອອນຊອນເຈົ້າເດ້. ຫຼາຍວັນແລ້ວບໍ່ໄດ້ລົງມາຊົມເພິ່ນລະ ຄຶດຮອດ ຄຶດຮອດ ລົງມາແຄ່ຜ່ານໆ ມື້ນັ້ນກະແລ່ນລົງມາເກັບເອົາຜັກຫອມ. ຕໍ່ໄປກະຊິແດດຊິຮ້ອນແລ້ວໄດ໋ ບາດນີ້ພີ່ນ້ອງເບິ່ງອາກາດນີ້ ນີ້ປ້າບົວຕື່ນມາຕອນເຊົ້ານີ້ຮ້ອນແລ້ວ. ຜັກຫອມຫວ່ານ ຫວ່ານລ່າສຸດ ມະເຂືອ ມະເຂືອມ່ວງ ມະເຂືອເປາະ ປູກຕັ້ງແຕ່ເຈ້ຊີເອົາໃຫ້ມາ ຕົ້ນນ້ອຍແຕ່ວ່າເລີ່ມມີດອກ. ອັນທີ່ປ້າບົວປູກຫຼັງມື້ຕະກີ້ນີ້ໃຫຍ່ສ່ຳກັນແລ້ວພີ່ນ້ອງ. ນີ້ມັນມ່ວງ ມັນມ່ວງລຸງພອນກຳລັງງາມຂຶ້ນ ໂຕປູກນຳຫຼັງໝູ່ກະ ນີ້ລະຊິໄປແປຮູບ ເຮັດມັນສາບໃຫ້ເຈ້ຈຽບ ລໍໃຫ້ເພິ່ນເປັນຫົວກ່ອນພີ່ນ້ອງ. ຜັກຊີ ໄປຊົມຮົ້ວຊົມສວນກັບປ້າບົວລຸງພອນຕອນເຊົ້າຈ້າພີ່ນ້ອງ. ຫຼັງຈາກທີ່ບໍ່ໄດ້ພາຊົມມາຫຼາຍວັນ ສວນຜັກ ຫົວໃຫຍ່ແທ້ ມັນແກ່ແລ້ວບໍ່ຈັກ. ເອີ ຢ່າມັນ ອັນໃດແກ່ກໍປ່ອຍໃຫ້ມັນແກ່ໄປ ເພາະວ່າມັນບໍ່ຫຼາຍເນາະພີ່ນ້ອງ ມັນບໍ່ຫຼາຍ. ນາງເອກຂອງສວນປ້າບົວ ທຳໄມໃຫຍ່ໄວຈັງເລີຍ ຫື? ນີ້ພີ່ນ້ອງ ຜັກບົ່ວ ຖ້າເພິ່ນບໍ່ມີຫຍັງເຮັດ ເພິ່ນຊິງາມແນວນີ້ລະນີ້. ນີ້ ບໍ່ມີຫຍັງເຮັດເພິ່ນ ແມງຊອນບໍ່ໄດ້ເຮັດເພິ່ນ. ນາງເອກຂອງສວນປ້າບົວ ຕົ້ນໃຫຍ່ມາກ ຂະໜາ ຂະໜາ ເບິ່ງແດ່ພີ່ນ້ອງ. ປູກພ້ອມກັນກັບຄອດນີ້ນະ ປູກພ້ອມກັນກັບຄອດ ແຕ່ວ່າຕົ້ນເພິ່ນໃຫຍ່ ໂອ້ ໃຫຍ່ແຮງເລີຍນີ້ພີ່ນ້ອງ ໂຕຈິງເພິ່ນໃຫຍ່ແຮງ. ສວນຄອດ ຈັກມື້ນີ້ເຮົາບໍ່ໄດ້ລົງມາເບິ່ງນີ້ ສອງມື້ ປ້າບົວບໍ່ໄດ້ລົງມາເບິ່ງ ເບິ່ງແດ່ ປາດ ພີ່ນ້ອງ ປ້າບົວຊິວ່າອັນ ຍາວກວ່າສອກຂອງປ້າບົວແລ້ວ. ຕົ້ນໜຶ່ງຂອງເພິ່ນນະ ຍາວກວ່າສອກປ້າບົວແລ້ວ ເບິ່ງ 2 ຄືບປ້າບົວ ຕົ້ນໜຶ່ງ. ໂອ້ຍ ຈັກຊິວ່າຈັ່ງໃດ ວາມງາມເພິ່ນນະ ປ້າບົວບັນຍາຍບໍ່ຖືກ ງາມແທ້ງາມວ່າ ງາມແທ້ງາມວ່າ ພີ່ນ້ອງ ຜັກຄອດປ້າບົວ. ມື້ວານນ້ອງລີໂອມາເອົາໄປຕົ້ນໜຶ່ງ ກິນບໍ່ເບິດຈ້າ. ນ້ອງລີໂອກັບເຈຊີລົງມາເດັດເອົາຕົ້ນໜຶ່ງ ເອົາເຫງົາໜຶ່ງຂຶ້ນໄປກິນນີ້ນະ ເທົ່າໃດຄົນກິນບໍ່ເບິດຈ້າພີ່ນ້ອງ. ມັນໃຫຍ່ແຮງ ງາມແຮງ. ໂອ້ຍ ເບບີ້ຄອດປ້າບົວ ທຳໄມສວຍຢ່າງນີ້ອະ ສວຍຈິງໆເນາະພີ່ນ້ອງ ສວຍແບບບັນຍາຍໄມ່ຖືກເລີຍຈ້ະ ສວຍມາກໆ. ປ້າບົວກໍຢາກຂາຍຢູ່ເດ້ພີ່ນ້ອງ ແຕ່ບໍ່ຮູ້ວ່າຊິໄປຂາຍໃຫ້ໃຜ ຜັກຄອດນີ້. ປ້າບົວຢາກຂາຍຢູ່ ແຕ່ຄົນແຖວບ້ານປ້າບົວເພິ່ນບໍ່ເຄີຍກິນ ເພິ່ນວ່າ. ແຕ່ວ່າຖ້າເພິ່ນໄດ້ກິນເພິ່ນກໍຊິຕິດໃຈຢູ່ດອກ ເພິ່ນນະ ເພິ່ນບໍ່ເຄີຍກິນແລ້ວເພິ່ນບໍ່ຊື້ ພີ່ນ້ອງ ເວົ້າແນວໃດເພິ່ນກໍບໍ່ຊື້. ປ້າບົວກໍຈ້າວໃຫ້ຢູ່ວ່າ ຜັກຄອດງາມໆມີເດີໃນສວນ ໃຜຢາກໄດ້ໄປກິນ ກໍມາຊື້ໄດ້ນະ. ປ້າບົວກໍບອກເພິ່ນຢູ່ ລູກຄ້າປ້າບົວມາໃນຮ້ານຫຍັງ ແຕ່ວ່າບໍ່ມີຜູ້ຊື້ຈ້າ. ເຄີຍກິນແຕ່ກະຫຼ່ຳ ເຄີຍກິນແຕ່ສະຫຼັດ ອີ່ຫຍັງປະມານນີ້ຫັ້ນເດ້ ບໍ່ເຄີຍກິນອັນນີ້. ປ້າບົວກໍເລີຍຂາຍບໍ່ອອກແລ້ວຈ້າ. ເບິ່ງແດ່ນີ້ ງາມສ່ຳນີ້ພໍຂາຍແລ້ວເດີຈ້າ. ຈັກໜ້ອຍເພິ່ນຊິແກ່ໄປກວ່ານີ້ເນາະ. ໂອ້ຍ ອອນຊອນເດ້. ຄັນລໍໃຫ້ມັນເຖິງວັນງານຜູກແຂນເຈຊີ ມັນຊິບໍ່ແກ່ໄປບໍ່ພີ່ນ້ອງ? ໃຫ້ຄວາມຄິດເຫັນກັບປ້າບົວແດ່. ປ້າບົວລະຢ້ານມັນແກ່ໄປເດ້. ມັນງາມເຕັມທີ່ແລ້ວນີ້ ມັນພໍດີກິນແລ້ວນີ້ນະ. ແຕ່ອັນນ້ອງລີໂອເອົາຂຶ້ນໄປວານນີ້ກໍເອົາຂຶ້ນໄປກິນກັບຕຳນະ. ພໍດີ ພໍດີແກະອອກມາແລ້ວເປັນຊ່ອເປັນຊ່ອຢູ່ ໃບເພິ່ນນະກອບຫວານແຮງ ຫວານກອບ. ໂອ້ຍ ໄປພີ່ນ້ອງ ປ້າບົວຍັງບໍ່ທັນໄດ້ອີ່ຫຍັງຢູ່ທາງເທິງຮ້ານ ແຕ່ວ່າພາພີ່ພານ້ອງລົງມາຊົມສວນ ເພາະວ່າບໍ່ໄດ້ເດີນຊົມຫຼາຍວັນແລ້ວເນາະ. ໂດຍພີ່ນ້ອງ ປ້າບົວກໍຊິເກັບພາບບັນຍາກາດເຂົ້າສວນຕອນເຊົ້າຂອງສອງເຖົ້າໄວ້ສ່ຳນີ້ລະເດີພີ່ນ້ອງຈ້າ. ຂອບຄຸນ ຂອບຄຸນທຸກການຕິດຕາມເດີພີ່ນ້ອງ. ຂອບຄຸນທີ່ໃຫ້ກຽດເຂົ້າມາຮັບຊົມຄລິບຂອງປ້າບົວກັບລຸງພອນຈ້າ. ຂອບຄຸນຫຼາຍໆ. ອຳລາພາຈາກລະຈ້າ. ພົບກັນຄລິບໜ້າຈ້າພີ່ນ້ອງ. ສະບາຍດີພີ່ນ້ອງ. ສະບາຍດີ. ໂອ້ຍ ຂຽວຊະອຸ່ມ ຊື່ນຫູຊື່ນຕາຈິງໆ ພີ່ນ້ອງເອີຍ.